ܩܝܬܘ ܡܦܩܝܬܘ ܬܪܬܝ، ܚܕܐ ܠܐ ܟܩܕܪܝܬܘ، معناته ܐܝܢܐ ܩܐ ܠܐ ܝ ܚܩܝܐ ܟܘܕܐ ܩܝܬܘ. ܦܗܝܡܐ. ܚܘܪ. ܬܡܐ ܡܝ ܐܚܢܢ ܠܐ ܝܒܢ ܣܝܡܝܢ ܐܘ ܡܝܕܢܐ. ܐܘ ܡܢܐ ܡܕܡ ܠܐ ܒܟܘ ܣܝܡܝܬܘ ܐܘ ܡܝܕܢܐ، ܐܚܘܢܘܢ̈ܐ ܟܠܝܘ ܐܚܢܢ ܟܡ ܨܦܝܢ ܚܕܕܐ. ܠܐ ܣܝܡܝ ܬܫܓܫܝܐ ܒܝܢܬܝܢܐ. ܐܢܐ ܟܬܠܝ ܗܝܡܢܘܬܐ، ܐܝܪ ܡܝܠܪܘܠ، ܕܠܐ ܝܐ ܬܫܬܥܢܝܐ ܒܝܢܬܝܢܐ، ܕܝ ܓܡܥܝܐ ܡܝܠܪܘܠ ܡܝ ܓܡܥܝܕܢ، ܐܢܐ ܟܢܬܠܝ ܩܢܝܬܝܐ ܠܘ ܓܘܪܢ ܕܘ ܐܝܡܢܝܕܝ، ܟܒܥܬ ܟܗܢܘܬܐ، ܟܒܥܬ ܣܦܝܠܬܝܐ. ܕܠܐ ܝܐ ܡܝܠܪܘܠ، ܒܘ ܡܪܐ ܚܘܐ، ܢܗܐ ܗܢܝ ܬܪܬܝ ܫܢܬܝ ܝܘܢ ܥܠ ܚܕܕܐ. ܐܡܐ ܒܘ ܡܪܐ ܚܘܐ، ܟܝܬ ܡܝܠܪܘܠ ܟܗܢܘܬܐ ܣܝ ܟܡ ܕܟܠܐ ܒܝܢܬܝܢܐ، ܘܐܝܢܐ ܩܕ ܗܘܝܐ إيجاب ܐܕܝܘ ܡܫܩܘܠ ܕܘ ܬܪܟܝ، ܟܝܒܢ ܕܡܝܢܐ ܐܫܡܢܝܐ ܣܝܢܐ، ܘܣܦܝܠܝܐ ܣܝܢܐ، ܥܝܢܝܐ ܠܐ ܟܛܥܢܐ ܕܦܕܪ ܒܘܢ ܕܬܝܘ ܠܚܕܕܐ. ܝܥܢܝ، ܐܝܢܐ ܩܕ ܟܗܢܢ̈ܐ ܟܘ ܡܦܠܛܢܟܘ ܒܚܕܕܐ؟ ܟܝܬ ܟܗܢܘܬܐ ܣܝ ܟܘ ܡܦܠܛܘܠܢ، ܘܟܝܬ ܣܦܝܠܬܝܐ ܣܝ ܡܝܠܪܘܠ، ܝܥܢܝ ܡܝܠܪܘܠ ܕܝܕܢ. ܝܘܚܣܐ ܐܚܢܢ ܒܡܘ. ܘܟܗܢܐ ܗܬܘ ܟܘ ܣܝܡܝܬܘܠܗ، ܩܝ ܟܛܘܪܝܬܘ ܣܘܢ ܒܠܒܘܠܐ؟ ܠܢܐ ܟܗܢܐ ܝܕܢ، ܠܢܐ ܟܗܢܐ ܕܝ ܓܡܥܝܕܢ، ܡܝܠܪܘܠ ܕܝ ܓܡܥܝܕܢ. ܡܝܠܪܘܠ ܕܝ ܓܡܥܝܕܢ. ܐܢܐ ܩܠܐ ܗܪܟܐ، ܠܐ ܟܒܥܝܢܐ، ܠܐ ܟܒܥܝܢܐ، ܐܘܟܝ. ܟܬܠܢ ܗܝܒܝܐ ܕܝ ܣܢܐ ܡܘ ܥܡܐ. ܛܘܪܐ ܠܢ ܪܚܐ. ܡܝܠܪܘܠ، ܟܗܢܘܬܐ ܟܘܝܐ، ܣܦܝܠܬܝܐ ܟܘܝܐ. ܟܘ ܩܬܐ ܐܘ ܚܝܠܢܐ ܕܐܘܬܢ. ܡܕܡ ܟܘ ܩܕܪܝ ܬܪܬܝ، ܡܦܩܝ ܬܪܬܝ ܗܝܐܬ ܡܝ ܥܕܬܐ، ܡܒܛܠܢܐ، ܕܐܠܗ ܣܝܡܢܐ، ܡܒܛܠܢܐ، ܬܪܘܬܢ ܓܝ ܬܘܝܢܐ. ܐܚܢܢ مستحقنا، ܕܡܝ ܡܪܘܓܐ ܗܬܬܘ، ܝܥܢܝ ܐܝ ܓܡܥܬ ܩܐ ܫܘ ܥܒܕܘܝܐ، ܦܠܓܠܐ ܐܝ ܓܡܥܬܐ، ܐܚܢܢ ܥܠ ܐܝܕܝܐ ܘܥܠ ܐܝܕܐ ܕܘ ܬܠܒܙܝܘܢ ܕܘ ܥܡܢܐ ܟܠܗ ܒܚܘܢܘܬܐ ܘܓܢܦܩܝܢܐ ܓܙܢ ܥܕܬܐ ܕܐܠܡܢ. ܡܕܡ ܬܠܬ ܓܡܥܬ ܘܬܠܬܐ ܩܫ̈ܐ ܠܐ ܟܘܝܐ ܒܚܕܐ ܥܕܬܐ. ܐܝܢܐ ܩܕ ܐܘܬܢ ܣܝܡܝ ܐܘ ܡܝܕܢܐ ܒܝܢܬܝܢܐ ܘܝ ܥܠ ܥܝܢܝܢܐ. ܠܐ، ܠܐ، ܛܘܠܢ ܪܚܐ، ܐܚܢܢ ܓܡ ܨܦܝܢܐ ܚܕܕܐ ܒܚܘܢܘܬܐ. ܟܬܠܝ ܩܢܝܬܝܐ ܒܕܪܒܐ، ܟܬܠܝ ܩܢܝܬܝܐ ܡܝ ܒܒܝ ܘܡܝ ܓܕ ܘܐܒܘ ܓܕ ܗܬ ܘܐܘܢܐ ܟܠܢ ܣܘܪܝܝܐ ܝܢܐ، ܗܘ ܟܬܠܝ ܩܢܝܬܝܐ ܒܡܫܝܚܐ، ܡܝܠܪܘܠ، ܕܠܐ ܗܘܐ ܐܝܕܐ ܒܝܢܬܝܢܐ، ܢܗܐ ܗܢܝ ܬܪܬܝ ܫܢܬܝ ܝܘܢ ܥܠ ܚܕܕܐ. فقط ܡܝ ܐܝܕܝܐ ܒܝܠܢ ܠܡܚܟܡܐ ܣܝܢܐ. ܘܕܐܚܢܢ ܒܡܚܟܡܐ ܕܢ ܗܘ ܟܝܒܢ ܕܥܪܝܢܐ. ولو ܕܐܘܬܢ ܡܦܩܝ ܚܕܐ، ܐܘܢܐ ܐܚܢܢ ܢܦܩܝܢܐ ܣܝ، ܡܝ ܡܚܟܡܐ ܗܘ ܟܝܒܢ ܕܥܪܝܢܐ. ܝܥܢܝ ܡܢ ܕܡܓܪܒ، ܬܪܘ ܡܓܪܒ. ܐܘܥܕܐ ܐܘ ܡܝܩܪܐ ܕܘ ܓܒܪܐܝܠ، ܗܝ ܐܝ ܐܘܝܘܬܐ ܕܟܘܒܥ ܐܘ ܚܣܝܘܟܘ ܠܩܠܐ ܘܣܘܝܡܠܐ ܐܬܠܬ ܣܝܥܘܬܐ ܡܦܪܦܣܐ ܘܣܘܝܡ ܚܕܐ. ܗܬܘ ܠܐ ܡܩܒܠܟܘ ܐܘ ܪܢܝܐܘ، ܟܡܝܬܘ ܓܠܘܙܡ ܐܚܢܢ ܒܩܡܝܬܐ ܗܘܝܢܐ ܐܚܢܢ ܣܬܝ ܚܕ ܪܫܡܘܝܐ، ܠܐ ܡܩܒܠܟܘ ܪܢܝܐܘ. ܐܘ ܓܒܪܐܝܠ ܟܘ ܡܩܒܠ ܐܘ ܪܢܝܐܘ؟ ܗܝ ܟܡܢ ܡܝܩܪܐ ܣܠܝܡܢ ܗܢܘ ܟܡܘ ܡܫܠܝܬܘ ܒܩܡܝܬܐ ܡܘ ܓܒܪܐܝܠ ܐܝܕܐ ܟܡܩܒܠ ܠܐ ܡܩܒܠ، ܗܬܘ ܠܐ ܒܝܕܘ ܝܥܢܝ ܒܝܢܘ. ܟܘܒܥܢܐ ܕܡܢܘ ܐܝܕܐ ܕܗܝ ܡܩܒܠܐ، ܗܬܘ ܠܐ ܡܩܒܠܝܬܘܠܗ ܐܝܢܐ ܩܝܘ. ܫܒܩܘܢ ܠܐ ܒܝܕܘ ܒܝܢܘ ܦܘܢܘܝܐ ܡܕܪܒܐ ܕܘ ܓܒܪܐܝܠ، ܠܐ ܬܝܘ ܗܪܟܐ ܕܢܟ، ܡܘ ܗܬ ܡܫܠܝܬܘ ܠܡܢܗ. ܒܣ ܐܚܢܢ ܐܝܢܐ ܩܕ ܐܘ ܚܕ ܡܫܠܬ ܡܢܐ ܕܡܕ ܠܐ ܡܩܒܠܟܘ ܟܘܬܐ ܟܟܐ ܝܩܘܪܐ ܒܠܟܐ ܥܠܢ ܐܘ ܟܘ ܡܦܗܡ ܓܠܛܘ. ܐܝܢܐ ܩܕ ܕܡܩܪܐ ܠܝ ܐܘܝܘܬܐ ܕܠܐ ܡܩܒܠܝܬܘ ܟܘ ܡܢܚܩܝܬܘ ܐܝܢܐ ܩܕ ܣܝܡ ܕܡܠܐ ܐܘ ܡܝܕܢܐ ܕܡܝܢܘ ܦܣܩܘܢܢܐ ܕܡܚܕܪܢ ܐܘ ܩܪܪܢܐ ܟܘ ܠܙܡ ܒܘ ܫܟܠܢܐ ܡܩܒܠܝܬܘܠܗ. ܩܝܘ ܟܘܬܐ ܥܠܢܐ ܝܩܘܪܐ، ܥܠ ܟܘܡܪ ܗܪܟܐ ܕܢ ܐܚܢܢ ܗܘܟܐ ܪܕܝܢܐ ܒܟܬܒܬܬܐ ܕܝܕܗ، ܗܘܟܐ ܪܕܝܢܐ ܘܗܘܟܐ ܓܕ ܣܝܡܝܢܐ، ܘܠܐ ܒܢܘܫܐ ܩܘܡ ܩܒܠ ܕܘ ܩܪܪܢܐ. ܝܥܢܝ ܐܚܢܢ ܡܓܪܒ ܠܢ، ܐܚܢܢ ܫܒܩܘܢ ܡܪܘܓܐ، ܐܚܢܢ ܡܓܪܒ ܠܢ ܟܡܐ ܟܘܪܐ ܥܡ سيدنا، ܡܢ سيدنا ܒܝܢܐ ܫܝܦܘܬܬܐ ܠܐ ܟܘܐ. ܐܚܢܢ ܡܠܢ ܚܕܝܪܐ ܒܠܟܐ ܠܐ ܟܘ ܚܙܐ غير ܫܪܝܢܐ؟ ܠܐ، ܐܚܢܢ ܡܠܢ ܚܕܝܪܐ ܝܢܐ ܕܬܘܝܢܐ ܥܡ ܐܬܠܬ ܓܡܥܢܝ ܥܡܝܟܘ ܕܚܘܙܝܢܐ ܕܡܬܪ ܡܫܪܘ ܩܛܪܢܐ ܥܡ ܚܕܕܐ. ܗܢܟ ܡܪܐ ܐܚܢܢ ܠܐ ܗܘܢ ܩܪܪܢܐ مجبور ܐܝܪܐ ܚܕ ܠܐ ܡܩܒܠܘܠܗ حتى ܡܟܠܝܢܐ ܟܗܢܬܐ ܣܢܐ ܘܓܢܦܩܝ ܡܝ ܥܕܬܐ ܣܢܐ ܟܘ ܡܣܟܪܝ ܚܩܬܐ ܟܠ ܣܢܐ. ܡܠܢ ܒܩܡܝܬܐ ܠܐ ܒܘ ܩܢܘܢ ܕܝܕܐ ܠܐ ܟܒܩܘ ܡܟܠܝܬܘ ܕܡܝܢܐ ܐܗܝܬ ܘܬܟܠܘ ܕܐ ܟܗܢܐ ܣܢܐ ܛܒܝ ܟܒܩܘ ܡܟܠܝܬܢܐ ܝܥܢܝ ܒܘ ܩܢܘܢ ܕܝ ܥܕܬܐ، ܒܣ ܟܘ ܡܬܩܢ ܠܐ ܬܫܓܠܘ ܩܘܠܝ ܣܢܐ ܓܬܘܝ ܒܠܒܘܠܐ ܓܠܒܐ ܪܒܐ. ܘܡܩܒܛܘܐ ܐܝ ܥܕܬܐ ܣܢܐ ܗܬܐ ܟܘܒܥܢܐ ܟܡܢܐ ܥܠܝ ܓܓܠܐ ܒܘ ܫܘܛܐ ܕܫܒ ܥܕܬܐ ܩܝܡ ܩܒܛܘܐ، حتى سيدنا ܐܘ ܚܣܝܘ، ܗܬܐ ܟܒܩܘ ܡܫܠܝܬܘ ܠܡܢܗ، ܩܝܡ ܩܒܛ ܠܗ ܥܕܬܐ ܒܫܒܬܐ ܕܘ ܚܫܘ، ܘܒܥܕܘ ܪܒܘ، ܐܝ ܥܕܬܐ ܕܡܘܪܚܘ، ܩܒܛܘܐ. ܡܩܒܛܘܠܗ ܗܘ ܝܠܗ ܡܫܥܘ ܝܠܗ ܐܓܪܘܬܘ، ܡܫܥܘ ܝܠܗ ܐܓܪܘܬܘ ܠܐ ܟܘܢܐ ܡܪܘܟܘ ܡܨܠܝܬܘ ܒܐ ܥܕܬܘܬܐ ܕܢ ܐܠܡܢ، ܘܡܨܠܝ ܘܝܠܢ، ܕܡܝܢܐ ܐܝܠܢ ܘܠܝ ܓܡܥܬ ܩܐ ܫܘܥܐ ܕܡܣܝܐ ܡܚܕܘܕܐ، ܘܟܘ ܡܬܩܢ ܐܝܪܐ ܚܕ ܩܐ ܫܘܕܢ ܚܘܣܝܢ ܡܨܠܝ ܘܝܠܗ ܒܥܕܬܐ ܕܢ ܐܠܡܢ، ܘܥܕܐ ܒܬܪ ܡܘܦܣܩܘܢܢܐ، ܟܘܡܪ ܟܘ ܠܙܡ، ܝܥܢܝ ܝܣܩܝ ܐܘܥܕܐ، ܡܨܠܝܬܘ ܒܐ ܥܕܬܐ ܕܢ ܐܠܡܢ، ܠܙܡ ܡܘܬܝܬܘ ܠܡܘܪܚܘ. ܐܚܢܢ ܓܒܠ ܠܢ سيدنا ܐܘ ܚܣܝܘ ܒܘ ܗܢܢܐ ܘܒܘ ܩܪܪܢܐ ܕܗܘܠܗ ܕܡܪ ܘܝܠܢ ܐܝܠܗ، سيدنا ܐܝܕܐ 3 ܒܝܪܚܐ ܕܚܡܫܐ ܕܘܬܝܬܘ ܠܡܘܪܚܘ ܕܩܘܪܝܬܘ ܩܪܪܢܐ، ܐܚܢܢ ܐ ܟܗܢܝܕܢ ܘܡܘܬܒܝܕܢ ܝܢ ܓܡܥܝܕܢ، ܠܐ ܟܘ ܩܕܪܢܐ ܡܩܒܠܢܐ ܠܘܟ ܚܣܝܘ. ܗܬܐ ܡܪܟܘ ܐܝܠܗ. ܗܬܐ ܡܠܢ ܐܝܠܗ، ܡܝܩܡ ܕܩܘܪܐ ܦܣܩܘܢܐ، ܡܝܩܡ ܕܩܘܪܐ ܐܝܠܗ. ܡܢ ܡܠܠܟܘ؟ ܠܐ ܫܡܥ ܠܢ، ܡܠܐ ܩܡ ܒܝܢܬܝܢܐ ܕܐ حتى ܐܙܢܘ ܠܝ ܕܝܪܘ، ܘܐܝ ܗܝܕܢ ܕܘܡܢܘ، ܘܐܝ ܗܝܕ ܕܘܡܢ ܩܐ ܫܘܥܐ ܕܡܣܝܐ ܣܢܐ، ܫܒܩܘܢ ܡܪܘܓܐ، موكلة ܠܝ، ܝܥܢܝ ܐܘܢܐ ܠܬܢܐ normal ܒܘ ܡܘܬܒܐ ܣܢܐ ܕܩܘܕܢ ܙܝܢܘ ܡܓܓܢܐ ܒܣ ܥܘܡܪ ܒܝܬܝ ܚܘܕܬܐ، ܕܐܡܢܝ ܟܘ ܡܚܢ ܣܢܝܩܘܬܐ، ܕܘܡܢܘ، ܕܫܘܓܠܝܢܐ ܡܚܕܘܕܐ، ܥܠ ܟܬܘܠܝ تجربة ܒܐ ܫܘܓܠܢܐ ܡܝܩܡ ܬܪ ܣܢܐ، ܐܙܢܘ ܗܬܐ ܒܘ حضور سيدنا، ܒܕܝܪܘ، ܕܘარܒܘܪܓ، ܕܐܠܡܢܝܐ، ܡܝܪܘܠܢ ܐܝܠܗ، ܠܐ ܫܡܥ ܠܢ ܬܡܘ، ܐܚܢܢ ܢܛܪܝܘܢܐ ܡܢ سيدنا، ܘܠܐ ܗܢ ܡܢ ܐܢܫ̈ܐ ܦܣ ܓܓܠܝܢܐ ܣܢܐ، ܢܛܪܝܘܢܐ ܡܢܗ ܕܘܡܪ ܗܘܐ، ܟܒܢܐ ܡܚܕܘܕܐ ܢܩܚܬܐ ܕܪܫܝܢܐ ܕܡܝܢܐ ܩܛܪܢܐ. ܘܡܝܕܐ ܕܟܒܥܝ ܕܗܪ ܓܕ ܣܝܡܝ، ܘܡܝܕܐ ܕܐܚܢܢ ܙܐ ܟܒܥܝܢܐ ܣܝܡܝܢܐ ܟܘܫܘܒܐ ܠܚܕܕܐ، ܒܣ ܟܝܬܘ ܗܪ ܟܕ ܦܪܫܘܢܐ. ܣܝܕܢܐ ܟܘܡܪ ܚܡܘ ܕܒܘ. ܐܚܢܢ ܙܐ ܓܫܬ ܥܝܢܢ ܡܝܕܐ ܟܡܝܢܐ، ܒܣ ܟܘܦܘܪܩ ܗܪ ܟܐ غلبة، ܐܝܢܐ ܩܕ ܟܘܡܪ ܚܡܘ ܕܒܘ، ܡܪܠܢ ܣܝܕܢܐ ܗܬ ܡܘܝܐ ܡܘܕܝ ܝܘܡܐ ܟܘܛܠܒܬ ܡܠܘܟ، ܘܐܢܐ ܟܘܒܥܢܘ ܠܝ ܐܫܬܘ ܫܚܨܬ ܡܝ ܟܠ جماعة. ܗܢܝ ܒܣ ܐܠܝ ܕܗܘܢ ܡܓܓܠܝܘܢܐ ܒܝܢ ܐܠܝ ܘܠܐ جماعة. ܡܝܕܐ ܐܚܪܢܐ ܠܛܠܒܐ ܡܢܢ، ܐܚܢܢ ܡܪܠܢ ܟܡܝܢܐ ܐܬܠܬ ܡܘܕܒܢܝ ܬܪܘܦܝܫܝ، ܚܘܬ ܟܬܢܐ، ܒܝܕܐ ܐ جماعة مجبور ܓܕܘܒܢ ܐܡ ܥܫܐ ܕܐ ܟܘܗܢܬܐ. ܗܝ ܦܠܝܓܐ ܝܢܐ ܕܝܣܢܐ، ܓܕܘܒܢ ܐܡ ܥܫܬܐ، ܒܘ ܩܪܪܬܐ ܣܗܘ ܚܝܘ. ܟܠ جماعة ܓܠܙܡ ܐܘ ܒܘܕ ܡܝܢܐ ܐܡ ܥܫ ܕܘ ܝܥܢܝ ܐ ܬܠܡܝܕܐ ܕܘܟܘܢܐ ܘܡܥܝܫܝ ܠܗ. مجبور ܡܥܝܫܝ ܠܗ. ܡܪܠܢ ܣܝܕܢܐ ܐܝܢܐ ܩܕ ܟܡܝܬܘ ܡܝܕܢܘ، ܙܬܢܝ ܕܝܣܢܐ جماعة ܦܪܝܫܬܐ ܝܘ. ܐܝܢܐ ܩܕ ܕܘܝܐ ܒܘ ܩܪܪܬܟܘ، ܐܕܝܘܡ ܡܝܣܡ ܚܡܘ ܕܒܘ، ܘܟܠܐ ܕܐܡ ܥܫܐ، ܕܐ ܩܫܢܝ ܟܠܗ ܡܚܕܘ ܩܣܡ ܝܬܗܘܐ، ܐܝܢܐ ܩܐ ܟܦܝܠܐ ܚܡ ܓܓܠܢܐ ܥܠ ܡܝܕܢ. ܒܣ ܠܝܬܘ ܡܝܕܘ، ܘܟܝܬܘ ܟܘ ܥܒܪܝ ܕܡܢܘ ܗܘܝ، ܒܡܨܪܦܐ ܕܗܘܝ ܗܠܘܥܕܘ ܟܠܗ، ܟܠܙܡ ܐܚܢܢ ܣܐ ܡܫܪܟܝܢܐ ܥܡܝܗ، ܝܥܢܝ ܐܝ ܗܝ ܐܝܕܢ، ܐܝ جماعة ܐܝܕܢ، ܐܚܢܢ ܟܡܝܢܐ، ܘܓܠܛܐ ܠܘ ܐܠܢ ܣܡܠܢ، ܘܩܝ ܡܫܪܟܝܢܐ ܕܡܝܢܐ ܒܡܨܪܦܢܝ. ܗܬܐ ܟܘܣܝܡܝܢܐ ܚܩܪܐ ܥܠ ܐܝ جماعة ܐܝܕܢ، ܐܕܝܘܡ ܡܕܡ ܡܨܪܦܐ ܡܛܢ ܒܘ ܢܘܩܘܨ ܠ40، 50 ܐܠܦ ܐܘ 60 ܐܠܦ ܐܘܪܘ. ܗܬܘ ܦܕܪܒܘܢ، ܟܡܘ ܝܩܪܘܬܘ ܟܝܬܘ ܟܢܐ ܗܕܘ ܒܡܘܪܚܘ؟ ܟܘܡܢܐ ܕܐܬܠܬ جماعة ܘܡܝܕܐ ܟܬܠܝ، ܝܥܢܝ ܡܘܕܥܢܘܬܐ ܒܚܪܝܬܘ 450 ܝܩܪܘܬܐ. 450. 450. ܟܡܘ ܝܩܪܘܬܘ ܗܬܘ ܟܡܬܠܝܬܘ؟ ܐܚܢܢ ܕܝ جماعة ܐܝܕܢ ܩܫܘ ܐܒܪܗܡ ܐܪܣ ܘܡܝܕܐ ܕܡܪܘܐ ܠܢ ܟܘܡܢܐ ܒܠܟܐ ܥܣܣܐ ܩܘܕܪ ܒܝܢ 195 ܠ200 ܝܩܪܘܬܘܢܐ. ܠ200 ܝܩܪܘܬܘ. ܗܘܚܐ ܟܘܡܢܐ ܐܝܕܐ ܟܡܝܕܐ ܓܠܛܘ ܥܣܣܐ ܟܐ ܡܟܡܠ. تقريبا ܗܘܚܐ. تقريبا 80. ܐܝܢܐ ܩܐ ܟܘܝܬܘ 280 ܝܩܪܘܬܘ. نعم. ܐܝܢܐ ܩܐ ܣܓܝܘܬܘ ܗܬܬܘ، ܐܝܢܐ ܩܕ ܗܘܢ 400 ܝܩܪܘܬܘ. ܗܘܚܐ. ܝܥܢܝ ܐܚܢܢ ܟܘܒܥܢܘ ܩܘܢܛܬܐ. ܗܪܟܐ ܣܠܝܡܢ، ܟܘܒܥܢܘ ܕܘܡܢܘ ܠܘܟ ܗܪܟܐ ܡܝܕܐ ܕܗܝܟ ܠܘ ܕܟܝܪ. ܡܪ ܒܣ، ܟܡܘܛܝܢܐ ܠܘܬܘ ܡܢܕܝ ܬܚܪܣܬܘ، مجبور ܣܘܚܪܢܘ ܠܐ؟ ܕܩܐ، ܕܩܐ. ܡܪ. ܗܝ ܗܪܟܐ، ܘܡܝܕܐ ܕܡܪܝ ܠܘܟ ܡܝܠܪܐ ܠܟܘܝܬ ܫܬܝܥܢܝܐ ܒܝܢܘܬܝܢܐ، ܟܒܝ ܕܘܡܢܘ ܠܘܟ ܗܪܟܐ ܬܙܒܬܢܘ ܠܐ. ܗܝ ܒܘ ܝܪܚܘ ܕܬܠܬܘ، 12 ܒܘ ܝܪܚܘ. ܟܘܒܥܢܘ ܕܡܘܕܟܪ ܫܡܘܢܐ ܕܠܘܢ ܚܕܝܪܐ، ܝܥܢܝ، ܠܟ ܐܢܐ ܫܡܘܢܐ ܠܘܟ ܡܝܩܪܘ ܓܒܪܐ، 12 ܒܘ ܝܪܚܘ ܕܬܠܬܘ، ܐܬܠܬ ܗܝܢܝ، ܐܚܢܢ ܒܪܘܚܝܢܐ، ܚܕ غلبة ܟܘܪܐ ܡܠܢ ܒܪܘܚܝܢܐ ܓܠܘܙܡ ܡܘܬܝܢܐ ܠܚܕܘܕܐ. 12 ܒܘ ܝܪܚܘ ܕܬܠܬܘ، ܐܬܠܬ ܗܝܢܝ ܝܬܝܒܝܢܐ ܒܝܬܘ، ܘܟܬܘܠܢ ܠܢ 12، 13 ܦܘܢܛܬ ܘܐܬܝܢܐ ܠܚܕܘܕܐ. ܡܘ ܒܡ. ܐܝܢܐ ܫܬܘ ܝܬܐ؟ ܐܬܫܬܘ، ܐܬܫܬܘ. 12 ܒܘ ܝܪܚܘ ܕܬܠܬܘ. ܐܬܫܬܘ، ܐܝ. 12 ܒܘ ܝܪܚܘ ܕܬܠܬܘ. ܐܬܝܢܐ ܠܚܕܘܕܐ، ܘܡܠܢ ܐܘ ܡܝܕܢܘ ܣܢܐ ܓܬܘܐ، ܩܘܡܝܕܐ ܕܘܐ ܘܩܬܐ ܐܝܕܢ. ܝܥܢܝ ܕܦܬܚ ܠܢ ܐܘ ܓܠܗܢܘ. ܐܝ، ܐܝ. ܬܘܐ ܬܡܘ، ܡܡܛܐ ܠܢ ܩܝܡ ܕܝܕܢ. ܐܚܢܢ ܐܘܢܘ ܒܬܪ ܐܘܠܐ ܠܝܘ ܐܙܝ، ܕܝܪܝ ܝܘܡܘ ܐܙܝ. ܡܠܝ ܗܢܘ ܓܛܠܒܝ ترميم ܡܘ ܐܘܩܬ، حتى ܡܪܘܐ ܠܗ ܐܘܡܢܘ ܐܚܘܢܘܢܐ ܚܘܪܘ، ܐܝ ܕܥܘܬܐ ܐ ܦܘܢܛܢܝ ܕܟܢܐ ܗܪܟܐ ܡܝܪܝ ܠܢ. ܐܝ. ܕܡܝܪܝ ܠܢ، ܡܠܚܩܝܢܢ ܠܘ ܐܘܩܬ ܐܝܕܢ، ܐܝܢܐ ܩܐ ܕܘܡܪ ܓܣܝܡܝ، ܣܘܡܢܐ ܓܡܘ ܠܝܬ ܓܣܝܡܝܢܢ، ܘܐܝܢܐ ܩܐ ܕܘܡܪ ܠܘ ܠܘ. ܠܘ ܕܡܝܬܘ ܣܡܝ ܚܝܠܐ ܥܠܝܢܐ. ܐܝ. ܐܡܝ تمام. ܢܝܣܐ ܠܢ ܐܚܘܢܘܢܐ بواسطة ܕܘ ܥܝܣܐ ܘܕܘ ܕܚܡܝ جماعة ܐܝܕܢ ܡܡܛܢܐ ܐܘܡܪ تمام. ܗܝܢܐ ܩܕ ܗܬܘ ܕܘܬܝܬܘ ܠܚܕܘܕܐ ܐܘ ܙܡܢܐ ܘܡܓܡ. ܡܒܛܢܘ ܐܝ ܕܥܘܝܘ ܗܫ ܠܐ ܬܝܘ ܥܡܘܩܬܘ. ܟܒܝ ܡܒܛܢܘ. ܐܝ. ܘܐܢܐ ܙܝܢܘ ܠܬܘܪܟܝܐ، ܘܗܢ ܡܝܠܪܘܐ ܠܟܘܡܬܝܐ ܩܢܘ، ܕܡܝܠܪܘܐ ܠܫܡܝܥܝ ܒܘ ܡܝܕܢܘ ܘܠܐܬܝ ܠܝ ܚܙܒܐ ܕܗܢܐ ܢܩܐ، ܡܝܕܐ ܕܗܘܠ ܠܗ ܚܨܘ ܡܝܠܪܘܐ، ܒܛܠ ܠܗ ܐܘ ܐܝ ܐܘܝܘܬܐ. ܐܝ ܐܘܝܘܬܐ ܕܟܬܝܘ ܒܝܢܘܬܝܢܐ، ܒܛܠ ܠܗ ܒܛܝܠܘ، ܡܩܠܒ ܠܗ 99 درجة ܠܣܝܕܢܐ ܘܚܣܝܘ ܡܩܠܒܘ ܠܗ، ܟܒܝ ܐܢܐ ܩܐ ܟܘܡܪ ܐܘ ܫܚܨ، ܐܬܠܬ ܗܝܢܝ، ܕܠܘ ܣܝܡܝ، ܐܝ ܕܠܘ ܣܝܡܘ ܒܕܝܕܝ، ܓܡܟܠܢ ܐܘ ܩܫܐ ܐܝܕܢ. ܦܟܝ ܗܬ ܩܝܠܓ ܡܫܝܠܬ، ܩܝܠܓ ܡܫܝܠܝܬܘ ܥܠ ܐܝ ܐܘܝܘܬܐ ܕܣܡܠܢ ܥܡ ܚܕܘܕܐ، ܟܘܬܝܬܘ ܘܩܝ ܒܛܝܠܘ. ܚܘܪ ܒܬܪ ܐܢܐ ܩܡ 12 ܒܘ ܝܪܚܘ، ܠܘܝ 20 ܒܘ ܝܪܚܘ، ܟܘܠܬܡܝ ܦܕܪ، ܟܘܠܬܡܝ ܒܓܘ ܬܪܣܘ ܐܘ ܡܝܕܐ ܕܟܘܡܪ ܐܘ ܐܨܠܢ، ܡܝܩܪܘ ܐܨܠܢ ܕܟܘܡܪ ܠܗ، ܟܘܠܬܡܝ ܬܡܐ ܠܚܕܘܕܐ ܟܘܒܝ ܦܣܩܘܢܢ ܥܠܝܢܐ. ܐܬܝܢܐ ܒܬܪ ܫܡܝܢܐ ܟܬܘ ܦܣܩܘܢܢ ܥܠܝܢܐ، ܐܙܢ ܣܘܚܘܪܝ. ܣܘܚܘܪܝ ܐܒܪܗܝܡ. ܡܠܢ ܡܢܐ، ܘܗܘܠܢ تلفون ܠܘ ܐܨܠܢ، ܗܘܠܢ ܗܪܟܐ ܘܬܡܘ، ܡܠܢ ܐܚܘܢܘܢܐ، ܘܕܘ ܐܚܢܢ ܗܘܝ ܐܘܝܘܬܐ ܒܝܢܘܬܝܢܐ. ܟܘܠܙܡ ܗܬܘ ܒܘ ܢܘܩܘܨܘ، ܚܣܝܘܬܘ، ܐܒܪܫܝܐ، ܟܬܟܘ معلومات ܒܘ ܡܝܕܢܘ. ܟܘܠܙܡ ܕܘܠܟܘ معلومات ܡܫܝܠܝܬܘ ܠܡܢ ܡܚܪܘ ܠܗ، ܡܬܠܬ ܗܝܢܝ ܐܘ ܡܝܕܢܘ، ܟܘܠܙܡ ܗܘ ܡܦܩܝܬܘ ܡܝܥܝܬܘ. ܕܗܘܝ ܥܠܬܘ ܠܘ ܡܝܕܢܘ. ܗܘܝ ܥܠܬܘ ܠܘ ܬܚܪܝܘ ܕܘ ܡܝܕܢܘ. ܐܚܢܢ ܗܘܝܢܐ ܡܦܩܘܠܢ، ܗܢܝ ܗܘܢ ܦܩܘܢܐ ܕܪܫܝ ܬܘ ܥܡܝܢܐ، ܗܬܘ ܡܝܕܢܘ ܡܢܘ ܟܘ ܫܦܥܝܬܘ ܥܠܗ، ܟܘ ܕܒܝܬܘ قرار ܥܠܝܢܐ ܐܚܢܢ ܒܒܘܬܐ ܕܢ ܟܘ ܡܩܒܠܝܬܘ ܠܗ، ܡܩܒܠܘ ܠܗ، ܠܟ ܡܩܒܠܝܬܘ ܠܗ، ܐܩܐ ܩܫܬܟܘ ܟܘܠܢ، ܡܢ ܝܢܘ ܕܡܩܒܠܘ ܡܝܕܢܘ، ܝܥܢܝ ܢܘ ܡܝܢܘܟ ܟܡܫܢܘ ܡܫܡܘܥܐ. ܝܥܢܝ ܐܝܢܐ ܩܕ ܠܟ ܟܡܫܝܠܝ ܥܠ ܐܘܝܘܬܐ ܕܟܬܝܘ ܒܝܢܘܬܝܢܐ، ܘܕܟܘ ܩܘܒܝ قرار ܥܠܝܢܐ، ܕܠܘ ܐܢܐ ܩܕ ܠܬܠܢ ܗܫ ܡܝܢܐ، ܟܬܐ ܨܘܥܘ ܒܚܪܘ ܕܘ ܫܝܢܐ ܘܠܪܘܐ ܠܬܐ. ܟܡܫܢܐ ܡܫܘܡܘܥܐ ܟܠܗ. ܗܬ ܡܢ ܟܒܥܬ ܡܬܝ ܚܪܬܐ ܬܚܪܙܬܘ، ܐܝܡܢ ܬܦܩܝ ܚܪܬܐ ܓܡܢܘ، ܡܢ ܟܒܥܬ.